အာရက္ခ ပြည်သူပြည်သားတို့အားလုံး သာလီစွမိုးထားပါချေပါ။ ကျွန်တော်တို့ Arakan Present Media ၏ မိုးတပတ်သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ရခိုင်သက္ကရာဇ် 1386 ခုနှစ် တပေါင်းလပြည့်ကျော် 1 ရက်၊ ခရစ်နှစ် 2025 ခုနှစ် မတ်လ 14 ရက် သောကြာနေ့ မိုးတပတ်သတင်း အစီအစဉ်တိကိုတွက်ခါ ကျွန်တော် ဓညဦးနဲ့အတူ အကျွမ်း မေယုစံတို့က တာဝန်ယူ တင်ဆက်ပေးလော့ဖို့ဆို ဖြစ်ပါရေ။ ဟုတ်ပါယမ မေယုစံ၊ အေနေ့ မိုးတပတ်မှာ နားထောင်ကြရဖို့ သတင်းတိကတော့ခါ ကျိုက်တင်ရွာကို စစ်ကောင်စီ ဗုံးကြဲ၊ အပြစ်မဲ့ ပြည်သူ တစ်ယောက် သေဆုံး၊ တစ်ယောက် ဒဏ်ရာရ၊ နေအိမ် 10 ထက်မနည်း မီးလောင်ပျက်စီး ဆိုတဲ့သတင်း၊ စစ်ကျွန်မိန့်နားမိလို့ ငါးရာလရေ မောင်တောဒေသခံ တစ်ယောက် ခြေတစ်ဖက် ပြေးထွက်လာပါရေ။ ကျောက်ဖြူ ဇွန်ချောင်းကို စစ်ကောင်စီနေဗီက လက်နက်ကြီးနဲ့ ပစ် ဆိုတဲ့သတင်းတို့ ဖြစ်ပါရေ။ မ မေယုစံဘက်ကို ရောက်နေရေ သတင်းတိကိုလည်း တစ်ခါလောက် ပြောပြပေးပါပလော။ ဟုတ်ပါရေ ကိုဓညဦး။ အကျွမ်းဘက်တို့ ရောက်နေရေ ပယ်ပါသတင်းတိကတော့ခါ စလင်း မြို့နယ်အတွင်းက ရွာနှစ်ရွာကို စစ်ကောင်စီ မီးတိုက်ဖျက်ဆီးခပါရေ။ ထားဝယ်မြို့မှာ စစ်ကောင်စီတပ်လီ တိုက်ခိုက်ခံရလို့ တပ်ဖွဲ့ဝင် အယောက် 20 ထက်မနည်း သေဆုံးခပါရေ။ မလှိုင်မြို့နယ်မှာ ဂိတ်ချ ငွေကြေး ကောက်ခံနေရေ ရဲ နှစ်ယောက် ပစ်သတ်ခံရလို့ သေဆုံးခရေ သတင်းတိ အပြင် အရင်း အားကစားသတင်းတိကိုလည်း တင်ဆက်ပေးလော့ဖို့ ဟိပါရေ။ အဂု ယင်းဆုံး အနေနဲ့ အကိုဘက်တို့ ရောက်နေရေ ပယ်တွင်းသတင်းတိကို တစ်ခါလောက် ပြောပြပေးပါပလော။ ကျိုက်တင်ရွာကို စစ်ကောင်စီ ဗုံးထပ်ကြဲ၊ အပြစ်မဲ့ ပြည်သူ တစ်ယောက် သေဆုံး၊ တစ်ယောက် ဒဏ်ရာရ၊ နေအိမ် 10 ထက်မနည်း မီးလောင်ပျက်စီး ဆိုတဲ့သတင်းနဲ့ စပါမယ်။ ကျောက်ဖြူ မြို့နယ် ကျိုက်တင်ရွာကို မတ်လ 13 ရက်နေ့ နေ့ခင်း 1 နာရီခွဲလောက်မှာလေ အကြမ်းဖက်ဖက်ဆစ် စစ်ကောင်စီက ဒရုန်းနဲ့ ထပ်မံ ဗုံးကြဲတိုက်ခိုက်လို့ အပြစ်မဲ့ ပြည်သူ တစ်ယောက် သေဆုံးလာပြီးကေ တစ်ယောက် ဒဏ်ရာရလာပနာ် နေအိမ် 10 ထက်မနည်းမှာလည်း မီးလောင်ပျက်စီးလာရေလို့ ဒေသခံတိက ပြောပါရေ။ သေဆုံးလာရေ လူစော ကျိုက်တင်ရွာက ဦးပေါက်စ 61 နှစ် ဖြစ်ပါရေ။ မတ်လ 13 ရက်နေ့ နေ့ခင်း 1 နာရီလောက်မှာ အကြမ်းဖက်ဖက်ဆစ် စစ်ကောင်စီ၏ ဓညဝတီ ရေတပ်စခန်း ဌာနချုပ်ကနေ ကျိုက်တင်ရွာကို ဒရုန်းတိနဲ့ ဒရုန်းဗုံး ခြောက်လုံး ကြဲချတိုက်ခိုက်ခရေလို့ ဒေသခံ တစ်ယောက်က Arakan Present Media ကို ပြောပါရေ။ ဗုံးကြဲတိုက်ခိုက်မှုအပြင် ကျိုက်တင်ရွာဟိ နေအိမ်တချို့ မီးလောင်နေစွာကို ဦးပေါက်စ အပါအဝင် ရွာသားတချို့ မီးဝင်သတ်နေစဉ် နေ့ခင်း 1 နာရီ 45 မိနစ်လောက်မှာ အကြမ်းဖက်ဖက်ဆစ် စစ်ကောင်စီက ဒရုန်းနဲ့ ဗုံးတစ်လုံး ထပ်မံ ကြဲချတိုက်ခိုက်ခရေလို့ ဆိုပါရေ။ ယင်း ဗုံးကြဲတိုက်ခိုက်မှုကြောင့် ဦးပေါက်စမှာ နေရာမှာပင်ကွင်းချင်း သေဆုံးလာပြီးကေ နောက်ထပ် အပြစ်မဲ့ အရပ်သား ပြည်သူ တစ်ယောက်လည်း ထိခိုက်ဒဏ်ရာရလာပနာ် အရေးပေါ် ဆေးကုသမှု ခံယူနေရပါရေ။ ယင်း အပြင် ရွာဟိ နေအိမ် 10 ထက်မနည်းမှာလည်း မီးလောင်ပျက်စီးလာရေလို့ သိရပါရေ။ ဆက်လက်ပြီးကေ စစ်ကျွန်မိန့်နားမိလို့ ငါးရာလရေ မောင်တောဒေသခံ တစ်ယောက် ခြေတစ်ဖက် ပြေးထွက်လာရေ သတင်းပါ။ မောင်တော မြို့နယ်မှာ ပြီးခရေ မတ်လ 13 ရက်နေ့ မွန်းတည့်လောက်က အကြမ်းဖက်ဖက်ဆစ် စစ်ကောင်စီတပ် ထုတ်ထားခရေ စစ်ကျွန်မိန့်တစ်လုံး ကို နားမိရာက ပေါက်ကွဲမှု ဖြစ်ပနာ် ငါးရာ ထွက်လာရေ ဒေသခံ တစ်ယောက် ခြေတစ်ဖက် ပြေးထွက်လာရေလို့ ဒေသခံတိက ပြောပါရေ။ ခြေတစ်ဖက် ပြေးထွက်လာရေ လူကတော့ခါ မောင်တော မြို့နယ် ရီဇာအနောက် မွတ်စလင်ရွာက မောင်မောင်ယာဆင်း 16 နှစ် ဖြစ်ပါရေ။ မောင်မောင်ယာဆင်းစော မွန်းတည့် 12 နာရီလောက်က ငါးရာဖို့အတွက် တရတေသားတိ ဖြစ်ကတ်တေ မောင်မောင်ဂျူဘို ကာယက် ရာဇအမှတ် လျှော်ပူကာလွာ ခေါ်ရောနုံနဲ့ မောင်မောင်တူဆောက်ရိုးနဲ့တတူ ရွာက ထွက်လာစဉ်မှာ ရွာအနောက်ဘက်ဟိ ခရင်စင်ရိုးအနားအရောက် အကြမ်းဖက်ဖက်ဆစ် စစ်ကောင်စီတပ် ထုတ်ထားခရေ မိန့်ကို နားမိစွာ ဖြစ်ကြောင်း တတူ ပါလာရေ ရွာသား တစ်ယောက်က ပြောပါရေ။ ယင်း မိုင်းပေါက်ကွဲမှုကြောင့် မောင်မောင်ယာဆင်း ဘယ်ဖက် ခြေထောက် ပြတ်ထွက်လာပနာ် ဘယ်ဖက် မျက်လုံးတစ်ဖက်မှာလည်း မိုင်းစထိမှန်ပနာ် ဆုံးရှုံးလာခကြောင်း ဆိုပါရေ။ လဟိ ဒဏ်ရာရလာရေ မောင်မောင်ယာဆင်းစော အရေးပေါ် ဆေးကုသမှု ခံယူနေရရေလို့ သိရပါရေ။ တစ်ဖက်မှာလည်း အာရက္ခတပ်တော် AA အနေနဲ့ မြို့သိမ်း တိုက်ပွဲတိ ပြီးရေ အချိန်လောက်ကပင် မြေမြှုပ်မိုင်း၊ စွန့်လှန်မိုင်း နှင့် စစ်ကျွန်လက်နက် အန္တရာယ် ပပျောက်ကင်းစင်ရေးအတွက် မိုင်း နှင့် စစ်ကျွန်လက်နက် အန္တရာယ် ရှင်းလင်းရေး လုပ်စွာတိ မိုင်း အသိပညာပေး ဟောပြောပွဲတိ မိုင်းပညာပေး လက်ကမ်း စာစောင်တိ ဖြန့်ဝေစွာတိ မိုင်းအန္တရာယ် ဆိုင်ရာ သတိပေးစွာတိကို တစိုက်မတ်မတ် ဆက်တိုက် လုပ်ဆောင်လို့ ဟိနေပါရေ။ ကျောက်ဖြူ ဇွန်ချောင်းကို စစ်ကောင်စီနေဗီက လက်နက်ကြီးနဲ့ ပစ် ဆိုရေ သတင်းကိုလည်း ပြောပြပေးချင်ပါရေ။ ကျောက်ဖြူ မြို့နယ် ဇွန်ချောင်းရွာကို မတ်လ 13 ရက်နေ့ နေ့ခင်းဘက်က အကြမ်းဖက်ဖက်ဆစ် စစ်ကောင်စီနေဗီက လက်နက်ကြီးနဲ့ ရွေ့လျားဟိဟိ ပစ်ခတ် တိုက်ခိုက်ခရေလို့ ဒေသခံတိက ပြောပါရေ။ မတ် 13 ရက် နေ့ခင်း 1 နာရီ 45 မိနစ်မှာ ဇွန်ချောင်းရွာ အောက်ဖက် ပင်လယ်ပြင်မှာ တန့်ထားရေ အကြမ်းဖက်ဖက်ဆစ် စစ်ကောင်စီနေဗီက ဇွန်ချောင်းရွာဘက်သို့ ဦးတည်ပြီးကေ ရွေ့လျားဟိဟိ လက်နက်ကြီးကျည် လေးလုံး ပစ်ခတ်ခရေလို့ ဒေသခံ တစ်ယောက်က Arakan Present Media ကို ပြောပါရေ။ ယင်း လက်နက်ကြီးကျည် လေးလုံးစော ဇွန်ချောင်း တိုက်နယ် ဝါတောင်ပရွာနား လယ်ကွင်းမှာ တစ်လုံး၊ ဇွန်ချောင်းရွာအနားမှာ တစ်လုံး ကျရောက် ပေါက်ကွဲခပနာ် ကျန်ရေ နှစ်လုံးက ပင်လယ်ထဲသို့ ကျလာရေလို့ ဆိုပါရေ။ အကြမ်းဖက်ဖက်ဆစ် စစ်ကောင်စီစော သူရို့ လက်လွှဲရဖို့ရာ ဖြစ်တေ ကျောက်ဖြူ၊ စစ်တွေ မြို့နယ်ရို့မှာ အပြစ်မဲ့ အရပ်သား ပြည်သူတိ နေထိုင်ရာ ရပ်ရွာတိကို လေကြောင်းအပြင် လက်နက်ကြီး၊ ဒရုန်းတိနဲ့ပါ နေ့စဉ်ရက်ဆက် ပစ်ခတ် တိုက်ခိုက်လို့ ဟိနေပါရေ။ ပါပျင် ကိုတင်ညာဦး အကြမ်းဖက်တို့ ရဟိတ်နီရေ ပေပါ သတင်တိထဲက ရောင်စုံတပုဒ်အနေနဲ့ စလောင်းမြို့နယ် အတွင်းက ရွာနှစ်ရွာကို စစ်ကောင်စီ မီးတိုက်ဖျက်ဆီးခပါရေ။ မကွေး စလောင်းမြို့နယ်ဟိန်း ကျေးရွာနှစ်ရွာကို အကြမ်းဖက် ဖက်ဆစ်စစ်ကောင်စီတပ်က မီးတိုက်ဖျက်ဆီးမှုတိ ပြုလုပ်လို့ ဟိန်းနီကောင်း ဒေသခံတိက ပြောဆိုထားပါရေ။ အကြမ်းဖက် ဖက်ဆစ်စစ်ကောင်စီစော မတ်လ 12 ရက်နေ့မှာ တိုက်ပွဲဖြစ်ပွားခေါင်း မဟိန်းရေ စလောင်းမြို့နယ်ထဲက ကျောက်ပန်းတောင်း မြဝါနဲ့ နဘူးခိုင်ရွာတို့ကို ဝင်ရောက်ပြီးကေ မီးတိုက်ဖျက်ဆီးမှုတိ ပြုလုပ်ခစွာ ဖြစ်တေလို့ ဆိုပါရေ။ အဆိုပါ မီးတိုက်မှုကြောင့် မတ်လ 13 ရက်နေ့ မွန်းတည့်ပိုင်းမှာတို့ခါ အိမ်ခြေ 100 လောက်ရာ ဟိန်းရေ နဘူးခိုင်ရွာ မီးလောင်ပြာကျခပြီးကေ နောက်ထပ် ကျောက်ပန်းတောင်း မြဝါမှာလည်း မီးလောင်နီတုန်း ဖြစ်တေလို့ သိဟိန်းရပါရေ။ ဖြစ်စဉ်ကတို့ခါ မတ်လ 9 ရက်နေ့က အင်အား 20 လောက်ပါရေ အကြမ်းဖက် ဖက်ဆစ်စစ်ကောင်စီ စစ်ကြောင်းတခု မီးဆွတ်ခံရပြီးနောက် စလောင်း ဆိပ်ဖြူကားလမ်းက ရွာတိကို စစ်ကြောင်းထိုးစွာနဲ့ တပ်စွဲနေထိုင်ပနာ လက်နက်ကြီးတိနဲ့ ပစ်ခတ်စွာ လူနေအိမ်တိကို ဝင်ရောက် မီးတိုက်မှုတိ ပြုလုပ်လို့ ဟိန်းနီရေအတွက် ဒေသခံ 8000 လောက်မှာ ဘေးလွတ်ရာသို့ ထွက်ပြေးတိမ်းရှောင်နေကြရကောင်းလည်း ဒေသခံတိ၏ ပြောကချက်အရ သိဟိန်းရပါရေ။ ဆက်လက်ပြီးကေ ထားဝယ်မြို့မှာ စစ်ကောင်စီတပ်လီ တိုက်ခိုက်ခံရလို့ တပ်ဖွဲ့ဝင် အယောက် 20 ထက်မနည်း သေဆုံးခပါရေ။ မြန်မာပြည် တနင်္သာရီတိုင်း ထားဝယ်မြို့နယ် ထားဝယ်မြစ်ချောင်းအတိုင်း ဆင်းလာရေ အကြမ်းဖက် ဖက်ဆစ်စစ်ကောင်စီလီ တိုက်ခိုက်ခံရလို့ တပ်ဖွဲ့ဝင် အယောက် 20 ထက်မနည်း သေဆုံးခကြောင်း ထားဝယ်ခရိုင် တပ်ပေါင်းစုက ထုတ်ပြန်ထားပါရေ။ ထုတ်ပြန်ချက်မှာ မတ်လ 10 ရက်နေ့ ည 10 နာရီအချိန်လောက်မှာ ထားဝယ်မြို့ကနေ သရက်ချောင်းမြို့နယ် ဆင်ဖုံပေါင်တီ ကမ်းဖက်ကို ထားဝယ်မြစ်ကမ်းအတိုင်း ဆင်းလာရေ အင်အား 60 ဝန်းကျင်လောက်ပါရေ အကြမ်းဖက် ဖက်ဆစ်စစ်ကောင်စီလီကို ပြည်သူ့ကာကွယ်ရေး ပူးပေါင်းတပ်တို့က တိုက်ခိုက်ခရာ တပ်ဖွဲ့ဝင် အယောက် 20 ထက်မနည်း သေဆုံးခရေလို့ ဖော်ပြထားပါရေ။ အဆိုပါ တိုက်ခိုက်မှုအတွက် အကြမ်းဖက် ဖက်ဆစ်စစ်ကောင်စီ၏ လှေမှာ မီးလောင်ပျက်စီးခပြီး တပ်ဖွဲ့ဝင် အယောက် 20 ထက်မနည်း သေဆုံးခပနာ အယောက် 30 ထက်မနည်း ထိခိုက်ဒဏ်ရာရဟိန်းခရေလို့လည်း ထုတ်ပြန်ချက်အရ သိဟိန်းရပါရေ။ ယင်းတိုက်ခိုက်မှုအတွက် အကြမ်းဖက် ဖက်ဆစ်စစ်ကောင်စီ၏ လှေမှာ မီးလောင်ပျက်စီးခစွာကောင်း ထားဝယ်နဲ့ ကျောက်နီမော်ကြားက တနေရာမှာ တခြားစက်လှေတစီးနဲ့ လာရောက်သယ်ဆောင်ခရေလို့လည်း သိဟိန်းရပါရေ။ အရာတပုဒ်ကတို့ခါ မလှိုင်မြို့မှာ ဂိတ်စောင့် ငွေကြေးကောက်ခံနီရေ ရဲနှစ်ယောက် သေနတ်ပစ်ခံရလို့ သေဆုံးခပါရေ။ မြန်မာပြည် မန္တလေးတိုင်း မလှိုင်မြို့နယ် လဆည်ရွာဟိန်းဂိတ်မှာ စစ်ကောင်စီတပ်ဖွဲ့ဝင် ရဲနှစ်ယောက် သေနတ်နဲ့ ပစ်သတ်ခံရပြီး သေဆုံးလာရေလို့ မြောင်းခံခရိုင် အမှတ် 4 တပ်ရင်း နွားထိုးကြီး PDF က ထုတ်ပြန်ထားပါရေ။ ဖြစ်စဉ်မှာ မလှိုင်မြို့နယ် လဆည်ရွာမှာ ဂိတ်စောင့်ပနာ လက်နက်ပြခင်းခ ငွေကြေးတောင်းယူနီရေ စစ်ကောင်စီ၏ လက်အောက်ခံ ရဲနှစ်ယောက်ကို မတ်လ 12 ရက်နေ့မှာ တော်လှန်ရေးပူးပေါင်းတပ်ဖွဲ့တို့က ဝင်ရောက်ပစ်ခတ်ခလို့ ရဲနှစ်ယောက်စလုံး သေဆုံးလာပနာ နောက်ထပ် သူတို့ကိုင်ဆောင်ထားရေ သေနတ်နှစ်လက်ကိုလည်း သိမ်းဆည်းရမိခရေလို့ ဆိုပါရေ။ အဆိုပါ တိုက်ခိုက်မှုကို နွားထိုးကြီး PDF မြောင်းခံ အမှတ် 4 တပ်ရင်းနဲ့ မြောင်းခံခရိုင် အမှတ် 10 တပ်ရင်းတို့က ပူးပေါင်းပနာ တိုက်ခိုက်ခစွာ ဖြစ်ပြီးကေ အထိအခိုက်မဟိန်း ဆုတ်ခွာနိုင်ခရေလို့လည်း သိဟိန်းရပါရေ။ ဟုတ်ပါယ မမယုစင်။ အခုတခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဒီရာသီ ချန်ပီယံလိဂ်ဖလား ဘာကာ ဗိုလ်စွဲဖို့လို့ စူပါကွန်ပျူတာ ခန့်မှန်းရေ သတင်းပါ။ နာမည်ကျော် Opel ၏ စူပါကွန်ပျူတာ၏ ခန့်မှန်းချက်အရ 2024-2025 ချန်ပီယံလိဂ်ဖလားကို ဘာစီလိုနာအသင်း ဗိုလ်စွဲဖို့လို့ တွက်ချက်ထုတ်ပြန်ထားပါရေ။ ချန်ပီယံလိဂ် 16 သင်းအဆင့် ပွဲစဉ်တိရီးမှာ လီဗာပူးအသင်း ပြိုင်ပွဲက ထွက်ခွာလိုက်ရပြီးနောက် ဘာစီလိုနာအသင်းက ချန်ပီယံလိဂ်ဖလား ဗိုလ်စွဲဖို့ rebound စားလာစွာလည်း ဖြစ်ပါရေ။ နည်းပြ ဟန်စီဖလစ် တာဝန်ယူနီရေ ဘာစီလိုနာအသင်းစွာ ချန်ပီယံလိဂ် ကွာတာဖိုင်နယ်မှာ ဒေါ့မန်အသင်းနဲ့ တွေ့ဆုံနီရေအတွက် နောက်တဆင့်ကို တက်ရောက်ဖို့ အားသာချက် ဟိန်းနီစွာပါ။ ကွာတာဖိုင်နယ်မှာ ဒေါ့မန်အသင်းကို အနိုင်ရဟိန်းပါက လေးသင်းအဆင့် ဆီမီဖိုင်နယ်မှာ ဘိုင်ယန် သို့မဟုတ် အင်တာမီလန်အသင်းနဲ့ ဆက်လက်ကစားရဖို့ ဖြစ်ကြောင်း သိရပါရေ။ ချန်ပီယံလိဂ် ကွာတာဖိုင်နယ် ပွဲစဉ်တိအဖြစ် PSG နဲ့ ဗီလာ၊ ရီယယ်နဲ့ အာဆင်နယ်၊ ဘာစီလိုနာနဲ့ ဒေါ့မန်၊ ဘိုင်ယန်မြူးနစ်နဲ့ အင်တာမီလန်တို့ ဧပြီလထဲမှာ ယှဉ်ပြိုင်ကစားလာဖို့ ဟိန်းနီပါရေ ။ အရာတပုဒ်ကတို့ခါ ခရစ်စံဝဲ ဒဏ်ရာကောင်း လိဂ်ဖလား ဗိုလ်လုပွဲကို အာနိုး လွှဲချော်ဖို့ ဟိန်းပါရေ။ ခရစ်စံဝဲ ဒဏ်ရာရနီရေ လီဗာပူး ပွဲကစားသမား အလက်ဆန်ဒါ အာနိုးစွာ နယူးကာဆယ်အသင်းနဲ့ လိဂ်ဖလား ဗိုလ်လုပွဲစဉ်ကို လွှဲချော်ဖို့ ဟိန်းရေလို့ သတင်းတိက ဖော်ပြထားပါရေ။ အသက် 26 နှစ်ရေ အင်္ဂလန် လက်ရွေးစင် အာနိုးစွာ ပြီးခရေ အင်္ဂါနေ့က PSG နဲ့ ချန်ပီယံလိဂ် ရှုံးထွက် 16 သင်းအဆင့်ပွဲမှာ ခရစ်စံဝဲ ဒဏ်ရာရဟိန်းခစွာ ဖြစ်ပါရေ။ ယင်းဒဏ်ရာကောင်း အာနိုးစွာ လာဖို့ တနင်္ဂနွေနေ့ ကစားဖို့ ဟိန်းရေ လိဂ်ဖလား ဗိုလ်လုပွဲကို လွှဲချော်ရဖို့စွာလည်း ဖြစ်ပါရေ။ လီဗာပူးအသင်းစွာ ဒီရာသီ ဖလားလေးလုံးထဲက ချန်ပီယံလိဂ်နဲ့ FA ဖလားပွဲကနေ ထွက်ခွာလာရကေလည်း လိဂ်ဖလား ဗိုလ်လုပွဲနဲ့ ချန်ပီယံလိဂ်ဖလားကို ဆွတ်ခူးရဟိန်းဖို့ rebound အစားဆုံး အသင်းတသင်း ဖြစ်နီပါရေ ။ နောက်ဆုံးတပုဒ်အနေနဲ့ ချန်ပီယံလိဂ်မှာ အေးထက်အောင်မြင်မှု လိုချင်ရေလို့ အမ်မရီ ပြောဆိုလိုက်တေ သတင်းပါ။ အက်စတန်ဗီလာ နည်းပြ အူနိုင်း အမ်မရီက သူ့အနေနဲ့ အသင်းကို ချန်ပီယံလိဂ် ကွာတာဖိုင်နယ်သို့ ပို့ဆောင်ထားနိုင်ရေအတွက် စိတ်လှုပ်ရှားပနာ ဂုဏ်ယူနေကေလည်း ဒေထက်အောင်မြင်မှု လိုချင်ရေလို့ ပြောဆိုလိုက်ပါရေ။ အင်္ဂလန်ကလပ် ဗီလာအသင်းစွာ ချန်ပီယံလိဂ် 16 သင်းအဆင့်မှာ က ကလပ်ဗိုလ်လုကွဲအသင်းကို 2 ဂိုးပေါက်ရလဒ် 6 ဂိုး 1 ဂိုးနန့် အနိုင်ရပြီးကေ ကွာတာဖိုင်နယ်သို့ တက်ရောက်လာပါနာ PSG နန့် တွေ့ဆုံနီပါရေ။ အသင်းကို ချန်ပီယံလိဂ် ရှေ့တန်းအဆင့်သို့ ပို့ဆောင်ပီထားလို့ ပျော်ရော်မိပါရေ။ ဒေအဆင့်မှာ PSG အသင်းနန့် ကစားရဖို့အတွက်လည်း အသင်းအနေနန့် ဂုဏ်ယူရဖို့ကိစ္စပါ။ ချန်ပီယံလိဂ်မှာ အောင်မြင်မှုအေ ထပ်လိုချင်ပါရေ။ ကမ္ဘာ့အကောင်းဆုံးအသင်းတိနန့်လည်း ယှဉ်ပြိုင်ချင်သင့်ပါရေလို့ ဗီလာနည်းပြ အမ်ရီက ဆိုပါရေ။ နည်းပြဘဝတစ်လျှောက် ယူရိုပါလိဂ်ဖလားကို လေးကြိမ် ဆွတ်ခူးရဟိန်းထားရေ နည်းပြအမ်ရီစွာ လွန်ခဲ့ရေ 2016 ကနေ 2018 ခုနှစ်အထိ PSG အသင်းနည်းပြအဖြစ် တာဝန်ယူဖူးခကြောင်းလည်း သိဟိန်းရပါရေ။ ဟုတ်ပါရေ။ ဒေနေ့အတွက် သတင်တိကို တို့ခါ အကျွဲတို့မောင်နှမနှစ်ယောက်က တာဝန်ယူတင်ဆက်ပီးခကေ့ဆို ဖြစ်ပါရေ။ အကျွဲတို့ အာရကန်ပရိသတ်မီဒီယာက ထုတ်လွှင့်နီရေ သတင်အစီအစဉ်တိကို နေ့စဉ်နေ့တိုင်း မွတ်ထား 8 နာရီနော် ညစာ 8 နာရီတို့မှာ တယ်လီဂရမ်ချန်နယ်အပြင် YouTube, Facebook, website တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန်ပရိသတ်မီဒီယာ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းမြေ့အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နီရေ လုံခြုံအေးချမ်း စည်ပင်ဝဖွံ့ဖြိုးရေ အာရခ အဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန်ပရိသတ်မီဒီယာ ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်တိကို အစကနေ အဆုံးထိ နားထောင်ပီးခကေ့လို့လည်း ကျေးဇူးအများကြီးတင်ပါရေ။